ବଲାଙ୍ଗୀର ଡିଷ୍ଟ୍ରିକ୍ଟର ଗୋଟେ ବ୍ଲକ ଆଉ ଟାଉନ ହଉଛେ କଣ୍ଟାବାଞ୍ଜି, ଯେନ୍ଟାକି କି NAC ବୋଲିକରି ଡିକ୍ଲେୟାର କରାଯାଇଛି, ନୋଟିଫାଇଡ୍ ଏରିଆ ଅଫ୍ କାଉନସିଲ। ଇ ବ୍ଲକର ନିକନେମ୍ ହଉଛେ KBJ, ଯେନର MLA ହଉଛନ୍ ଲକ୍ଷ୍ମଣ ବାଗ। ଏଜ୍ ପର୍ ସେନ୍ସସ୍ 2024, ଇନର ପପୁଲେସନ୍ ହଉଛେ 38,598, ଆଉ ଇଟା ବଲାଙ୍ଗୀର ହେଡକ୍ୱାର୍ଟରନୁ 80 କିଲୋମିଟର ହେସି, ଆର୍ ଓଡ଼ିଶାର କ୍ୟାପିଟାଲ ଭୁବନେଶ୍ୱରରୁ 440 କିଲୋମିଟର ହେସି। କଣ୍ଟାବାଞ୍ଜି ହଉଛେ ଗୋଟେ ମେଜର ରେଲୱେ ଷ୍ଟେସନ, ଯେନ୍ଟାକି ବିଜୟନଗରମ ରାୟପୁର ରେଲ ଲାଇନରେ ଅଛେ, of east coast railway zone. ଆର୍ ଯେତ୍କି ବେଲେ ଇ ଲାଇନ ହେଇକରି ଯାଏସି, ଟ୍ରେନ୍ 5ରୁ 15 ମିନିଟ୍ ତ ରହିସି ଏଖାନ୍। ଇ ଡିଷ୍ଟ୍ରିକ୍ଟର ଟିଟଲାଗଡ଼ ପରେ କଣ୍ଟାବାଞ୍ଜି ହଉଛେ ଗୋଟେ major railway station. As per 2001 Indian census, mail ମାନଙ୍କର ଲିଟରେସି ରେଟ୍ ଥିଲା 78% ଆଉ ଫିମେଲ୍ ମାନଙ୍କର ଲିଟରେସି ରେଟ୍ ଥିଲା 56%। ବ୍ଲକର ଆଖର ପାଖର ଗାଁ ମାନଙ୍କର ବିଜନେସ୍ ହବ୍ ହେଉଛେ କଣ୍ଟାବାଞ୍ଜି, ଯେନ୍ଟା କି ଧାନ ଆର୍ କପା ଚାଷ ବହୁତ ବଢ଼ିଆ ହେସି, ଯେନ୍ଟା କି ପ୍ରାଇଭେଟ୍ ଆଉ ଗଭର୍ନମେଣ୍ଟ ଡିଲର୍ସ ମାନକେ ବିକା ଯାଏସି। ହ୍ୟାଲୋ ବଲାଙ୍ଗୀର, ନମସ୍କାର। ଇ ଡିଷ୍ଟ୍ରିକ୍ଟରେ ଥିବା ୟୁନିଭର୍ସିଟିର ନାଁ କାଣା, କମେଣ୍ଟ କରବାଟା ନାଇଁ ଭୁଲବ।